ባልተመቸ ሰዓት እኛን ለማግኘት እዚህ ቦታ ለመገኘት ብለው ነው የመጡት፣ እኛንም ለማየት ማለት ነው። ስለዚህ እኛን አክብረው ወደው እዚህ ስለተገኙ እጅግ አድርገን እናመሰግናለን። እንግዲህ ውድ ቤተሰቦቻችን ዛሬ የምገባችን ፕሮግራም ነፍስ ይማር ነው። ነፍስ ይማር ደግሞ የምንለው ጽጌ ማርያምና ወልደ ሚካኤልን ነፍስ ይማር እያልን እንመገባለን። ነፍስ ይማር፣ ነፍስ ይማር። እንግዲህ እነዚህ ወልደ ሚካኤል ነፍስ ይማር። አሜን። ነፍስ ይማር። እነዚህ ቤተሰቦች የዛሬውን ፕሮግራም በሰፈራቸው በአካባቢያቸው ቤተሰቦቻቸውን ጠርተው ድንኳን ተክለው ማድረግ አይችሉም እንዴ? ይችላሉ አይደል? አዎ። ግን ጽጌ ማርያምና ወልደ ሚካኤልን ነፍስ ይማር ብንል በፈጣሪ ትልቅ ቦታ ያለው ነዳያንን የሰውኛ ቤተሰቦችን ሰብስበን ብናደርግ ነው በፈጣሪ ትልቅ ዋጋ ያለው ብለው ነፍስ ይማር ሊያስብሉ ነው። ነፍስ ይማር። ጽጌ ማርያም በሉ እስቲ። ጽጌ ማርያም ነፍስ ይማር። ወልደ ሚካኤል፣ ወልደ ሚካኤል ነፍስ ይማር። አሜን። ነፍስ ይማር። እንግዲህ ሁሌም እንደምናደርገው ይሄንን ፕሮግራም ላዘጋጁ ቤተሰቦች የምስጋና የምስክር ወረቀት አለን። ይሄን የምስጋና የምስክር ወረቀት ከቤተሰቦቻቸው መጥቶ አንድ ሰው ከጋሽ ተፈራ እጅ ይቀበላሉ። ጋሽ ተፈራ ነፍስ ይማር ብለው ይሰጡልናል። ነፍስ ይማር። አሜን። አብ ወወልድ ወመንፈስ ቅዱስ አሐዱ አምላክ በቅድስት ሥላሴ እንዘ አአምን ወእትማኅፀን እክህደከ ሰይጣን በቅድመ ዛቲ ቅድስት ቤተ ክርስቲያን እንተ ይእቲ ስመ ማርያም ጽዮን ለዓለመ ዓለም አሜን። ነአኵተከ እግዚኦ ንሴብሐከ፣ ንባርከከ እግዚኦ ንትቀነይ ለስምከ ቅዱስ። እሰግድ ለከ ወዘለከ ይሰግድ ኵሉ ብርክ ወለከ ይትቀነይ ኵሉ ልሳን። አንተ ውእቱ አምላከ አማልክት ወእግዚአ አጋእዝት ወንጉሠ ነገሥት አምላከ አንቀጸ ኵሉ ዘሥጋ ወለኵላ ዘነፍስ ወንጼውዐከ በከመ መሀረነ ወልድከ ቅዱስ እንዘ ይብል አንትሙሰ ሶበ ትጸልዩ ከመዝ በሉ። በሰላም የዋለ ኪዳነ ቃል ወኪዳነ ምሕረት በሰላም ታሳድረን። ስብሐተ መዓልቱን የባረከ ሌሊቱን ይባርክልን ይቀድስልን። እግዚአብሔር አምላክ የጽጌ ማርያምንና የወልደ ሚካኤልን ነፍሳቸውን ይማርልን። የጽጌ ማርያምና የወልደ ሚካኤልን ነፍስ ይማርልን። ሀገረ ሕይወትን መንግሥተ ሰማያትን ያውርስልን። በአብርሃም በይስሐቅ በያዕቆብ አጠገብ ያኑርልን። አጥቃቸውን ያለምልምልን። አጥቅ ማለት የተወለዱ ልጆች ናቸውና እግዚአብሔር አምላክ በቦታው ይተካልን። እግዚአብሔር አምላክ ልጆችን በቦታው ይተካልን። የጽጌ ማርያምንና የወልደ ሚካኤልን ነፍስ ይማርልን። ነፍስ ይማርልን። እግዚአብሔር ይስጥልን። እግዚአብሔር ይባርክልን። ብሩክ ቅዱስ ያርግልን። ረድኤቱ በረከቱ ከዚህ አዳራሽ አይለይብን። ረድኤቱ በረከቱ ከያሬድ ትከሻ አይውረድብን። ረድኤቱ በረከቱ ይጠብቅልን። በረድኤት ነው የምንመገበውና ረድኤቱ በረከቱ እግዚአብሔር አምላክ አብዝቶ ይስጠን። አቤቱ እናመሰግንሃለን፣ አቤቱ እናከብርሃለን፣ አቤቱ ቅዱስ ስምህን እናመሰግናለን። ጉልበት ሁሉ የሚሰግድልህ አቤቱ እንሰግድልሃለን፣ አንደበት ሁሉ ለአንተ ይገዛል። የአምላኮች አምላክ የጌቶች ጌታ የንጉሦች ንጉሥ አንተ ነህ። የሥጋችን የነፍሳችን ፈጣሪ አንተ ነህ። እናንተስ በምትጸልዩበት ጊዜ እንዲህ ብላችሁ ጸልዩ ብሎ ቅዱስ ልጅህ እንዳስተማረን እንጠራሃለን። አባታችን ሆይ በሰማይ የምትኖር ስምህ ይቀደስ፣ መንግሥትህ ትምጣ፣ ፈቃድህ በሰማይ እንደሆነች እንዲሁም በምድር ትሁን። የዕለት እንጀራችንን ስጠን ዛሬ፣ በደላችንን ይቅር በለን እኛም የበደሉንን ይቅር እንደምንል፣ አቤቱ ወደ ፈተና አታግባን ከክፉ አድነን እንጂ መንግሥት ያንተ ናትና ኃይል፣ ምስጋና ለዘላለሙ አሜን። እመቤታችን ቅድስት ድንግል ማርያም ሆይ በመልአኩ በቅዱስ ገብርኤል ሰላምታ ሰላም እልሻለሁ። በሐሳብሽ ድንግል ነሽ፣ በሥጋሽም ድንግል ነሽ። የአሸናፊ እግዚአብሔር እናት ሆይ ሰላምታ ላንቺ ይገባሻል። ከሴቶች ሁላ ተለይተሽ አንቺ የተባረክሽ ነሽና የማኅፀንሽ ፍሬ የተባረከ ነው። ጸጋን የተመላሽ ሆይ ደስ ይበልሽ፣ ልዑል እግዚአብሔር ከአንቺ ጋር ነውና ከተወደደው ልጅሽ ከጌታችን ከአምላካችን ከመድኃኒታችን ከኢየሱስ ክርስቶስ ዘንድ ይቅርታና ምሕረትን ለምኚልን ኃጢአታችንን ያስተሰርይልን ዘንድ ለዘላለሙ አሜን። ለአብ ለወልድ ለመንፈስ ቅዱስ ክብር ምስጋና ይገባል፣ ዛሬም ነገም ዘወትርም ለዘላለሙ አሜን። አምላክየ አምላክየ ስንለው ልቦናውን አያጽናብን፣ እንደ መሐሪነቱ ይማረን፣ እንደ ከሃሊነቱ ይቻለን። እኛ ከማናውቀው ውስጥ የሚያውቀው መከራ ይጠብቀን። መዓቱን በትዕግስት ቁጣውን በምሕረት ይመልስልን። ከወረደ መዓት ከታዘዘ መቅሰፍት ይሰውረን። አምላካችን መድኃኒታችን ኢየሱስ ክርስቶስ የሰጠንን አይንሳን፣ አበዛሁት ብሎ አይቀንስብን። የጽጌ ማርያምንና የወልደ ሚካኤልን ነፍሳቸውን ይማርልን። የጽጌ ማርያምንና የወልደ ሚካኤልን ነፍስ ይማርልን። የጽጌ ማርያምንና የወልደ ሚካኤልን ነፍስ ይማርልን። አገረ ሕይወት መንግሥተ ሰማያትን እናጥቃቸውን ያለምልምልን። እግዚአብሔር ደግሞ ያሬድን ለዚሁ ለዘላለም በሰላም በሕይወት በደስታ ጥላውን ጥላ ክንፏን ዘርግታ ኪዳነ ምሕረት ትጠብቅልን። ነፍስ ይማርልን። ዝክረ ክርስቶስ ዝክረ መንፈስ ቅዱስ ያድርግልን። የጽጌ ማርያምን የወልደ ሚካኤልን ነፍስ ይማርልን። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ስብሐት ለእግዝእትነ ማርያም ድንግል ወላዲተ አምላክ። ስብሐት ለመስቀለ እግዚእነ ኢየሱስ ክርስቶስ። ክርስቶስ በምሕረቱ ይዘከረነ፣ አመ ዳግም ምጽአቱ ኢያስተኀፍረነ፣ ለስብሖተ ስሙ ያንቅሀነ ወበአምልኮቱ ያጽንዐነ። እግዝእትነ ማርያም አዕርጊ ጸሎተነ ወአስተስርዪ ኃጢአተነ ቅድመ መንበሩ ለእግዚእነ። ለዘአብልዐነ ዘንተ ኅብስተ ወለዘአስተየነ ዘንተ ጽዋዐ ወለዘዘርአ ለነ ሲሳየነ ወአራዘነ ወለተዐገሠ ለነ ኵሎ ኃጢአተነ ወለዘወሀበነ ሥጋሁ ቅዱሰ ወደሞ ክቡረ ወለዘአብጽሐነ እስከ ዛቲ ሰዓት ነሀብ ሎቱ ስብሐተ ወአኰቴተ ለእግዚአብሔር ልዑል ወለወላዲቱ ድንግል ወለመስቀሉ ክቡር። ይትአኰት ወይሰባሕ ስሙ ለእግዚአብሔር ወትረ በኵሉ ጊዜ በኵሉ ሰዓት። በአሐቲ ቃል የዋለ በአሐቲ ቃል ያሳድረን። አሜን። ልጆቻችንንም እግዚአብሔር በሰላም እንደመጡ በሰላም በሕይወት በደስታ መንገዳቸው የተቃና ሀሳባቸው የተሟላ ሆኖ በቤታቸው በሰላም ያግባልን። አሜን። የጽጌ ማርያምንና የወልደ ሚካኤልን ነፍሳቸውን ይማርልን። ነፍስ ይማር። እግዚአብሔር እነሱን ይባርክልን፣ ይቀድስልን፣ አሜን። ብሩክ ቅዱስ ያድርግልን። አሜን። ወስብሐት ለእግዚአብሔር። አሜን። ነፍስ ይማር። ነፍስ ይማርልን።